ཇུ་ལེ། ངའི་ཡུ་ཊུབ་ནང་ཡང་ལན་ཅིག་ཉེ་ཞ་ཚང་མ་དགའ་བསུ་ཞུ་ཡིན། དེ་ནས་དང་པོ་ད་ཉེ་ཞ་ཚང་མ་གཟིགས་ཤེས་ལ་ཐུགས་རྗེ་ཆེ། དེ་ན་ཙོགས་ལ་དེ་ནས་ཡུ་ཊུབ་པོ་ཁེ་ཏེ་ན་དེ་ནས་དེ་རིང་ཅོ་ཅེས་པོ་དོན་དག་པོ་ཞུ་ན་དེ་ང་ཏང་ཁྱབ་བསྒྲགས་ཞུ་ལེ། ང་ཞ་རྐྱང་ཕྱག་ཆོས་སྐུལ་ཚོགས་པའི་ཕྱོགས་ནས་ང་ཞ་གུ་རུབ་ན་མེ་སེཇ་དུལ་དེ་ནས་དེ་ན་ཙོགས་ལ་ནིའུས་ཡང་འདུག། དེ་ནས་ངའི་ཡུ་ཊུབ་པའི་ཁ་ཐི་ཡང་ལོན་འཕྲོད་དེ་མེད་ན་ངའི་ཡུ་ཊུབ་པའི་བརྒྱུད་དེ་ངའི་ལོན་པོ་འཕྲོད་ཅེས་སི་ཨ་ཟུག་སུན་འགྲུལ་ཅོ་ཡིན་ལེ། དེ་ནས་ངའི་རེ་བ་ཅོ་ཡིན་ཉེ་ཞ་གུན་ནི་ཡུ་ཊུབ་པའི་ཆེ་ནལ་པོ་ཤེར་ཅོ་ཡ་ཟ། དེ་ན་ཙོགས་ལ་ཙམ་ཐུབ་ཉན་ན་དེ་ནས་རྐྱང་ཕྱག་ཕེབས་ཤེས་སི་བརྩོན་འགྲུས་ཅོ་ཡ་ཟ། དེ་ནས་ལས་ད་མང་པོ་ཡོད་འདུག་ལེ། གཏི་མུག་ཉིད་ལ་ཚིམ་རྒྱུ་མེད། འཁོར་བའི་ལས་ལ་ཚར་རྒྱུ་མེད་ཟེར་ཏེ་ལས་ཡོང་ང་ནོག་ལེ། དེ་ནས་ང་སང་བརྩོན་འགྲུས་ཅོ་ཡིན་ལེ་ཨ་ཟུག་ཡོང་ཅེས་སི། དེ་ནས་ད་ཨི་སང་ང་ལ་རྐྱང་ཕྱག་ཆོས་སྐུལ་ཚོགས་པའི་ནམ་ནམ་ཨ་ཟུག་རྐྱང་ཕྱག་གི་འོ་བརྒྱལ་ས་ཅན་དེའི་སྐོར་ལ་ངས་ཞུ་ན་ལེ། དེ་ནས་གཏིང་མོ་སྒང་ཧ་ལ་ལེ། དེ་ནས་ང་ཏང་བོད་ཟླ་12པའི་ཚེས་པ་30ཨ་ན་གནམ་གང་ཞག་ག་འདུག་ཡ་ལེ། ཏ་རིག་20ཆ་རུ་ང་ཏི། དེ་ན་ཙོགས་ལ་ང་ཏང་འུ་ལེ་གྲོག་པོ་ནས་དེ་ནས་རི་གདོང་ང་ཁེ་ཏེ་ན་ང་ཏང་ཚེས་པ་1ནང་ཟླ་བ་དང་པོའི་ཚེས་པ་1ནང་གཉིས་ལ་འདུག་ལེ། 21ནང་ 22ཆ་རུག་ལེ། དེ་ན་ཙོགས་ལ་ང་ཏང་མ་ཁྲོའི་དགོན་པ་ཧ་ལ་ལེ། མ་ཁྲོའི་དགོན་པ་ཁེ་ཏེ་ན་བོད་ཟླ་དང་པོའི་ཚེས་པ་5ཡ་ན་ཏ་རིག་24ཆ་རུག་ལེ། དེ་ནས་དེ་ན་ཙོགས་ལ་ང་ཏང་ལེ་ཤེ་ཐུབ་པ། ཤེ་ཐུབ་པ་ཁེ་ཏེ་ན་བོད་ཟླ་དང་པོའི་ཚེས་པ་7ནང་8ཡ་ན་ང་ཏང་26ནང་ 27 ཕེབ་རུ་ཝ་རི་ཧ་ལ་ལེ། དེ་ན་ཙོགས་ལ་ཧ་ལ་ལེ། དེ་ནས་ལྕེམ་བྲེ་དགོན་པ་ང་ཏང་བོད་ཟླ་དང་པོའི་ཚེས་པ་10ཡ་ན་ང་ཏང་ཏ་རིག་1མར་ཤེ་ཧ་ལ་ལེ། དེ་ཞག་ག་འདུག་ལེ། དེ་ན་ཙོགས་ལ་ལེ་གཙུག་ལག་ཁང་ཉི་མ་བཞི་འདུག་ཡ་ལེ། དོ་ཁེ་ཏེ་ན་ང་ཏང་12 13 14 15ཚང་ཀ་དེ་ནས་ང་ཏང་ཏ་རིག་4 7 4ནས་7ཚུགས་པ་འདུག་ཡ་ལེ། 5 6 7ཟེར་པ་དེ་ཚུགས་པ་ལེ། དེ་ན་ཙོགས་ལ་ང་ཏང་ཧེ་མིས་དགོན་པ་ནས་གོ་ཧེ་མིས་དགོན་པ་ནས་སྒོ་ཚང་ང་འདུག་ལེ། དེ་ནས་བོད་ཟླ་དང་པོའི་ཚེས་པ་20 ཞག་ཡ་ན་ཏ་རིག་ང་ཏི་12སི་ཞག་ཡ་ལེ། དེ་ན་ཙོགས་ལ་ང་ཏང་འདུག་ལེ་སྟག་སྣ་དགོན་པ་ཡ་ལེ། བོད་ཟླ་དང་པོའི་ཚེས་པ་25ཡ་ན་ང་ཏང་ཏ་རིག་17ནི་ཞག་ག་འདུག་ཡ་ལེ། མར་ཤེ་ཡ་ལེ། དེ་ན་ཙོགས་ལ་ཏི་རི་སྐུ་གདུང་ཧ་ལ་ལེ། ཏི་རི་སྐུ་གདུང་དེ་ནས་ང་ཏང་བོད་ཟླ་དང་པོའི་ཧི་ཚེས་པ་29ནང་གནམ་གང་དང་བོད་ཟླ་གཉིས་པའི་ཚེས་1ཡ་ན་ཏ་རིག་20 21 དེ་ན་ཙོགས་ལ་32 མར་ཤེ་2023ཡ་ལེ། ཡིན་ན་ཁྱབ་བསྒྲགས་པོ་ངས་ཞུ་ཅེས་ལ་མིང་ན་དེ་རིང་བི་ཌིའོ་ཆུང་ཆུང་ཞིག་ཅོས་པིན་ཧ་ལ་ལེ། ངའི་རེ་བ་ཅོ་ཡིན་ཉེ་ཞ་གུན་ན་ངའི་ཨ་ཟུག་ཡི་ཞག་སྟེ་དེ་ཙ་པིག་ཞིག་མི་མང་པོའི་ཞག་ཁྱབ་བེ་འགྲོ། དེ་ནས་དེ་ན་ཙོགས་ལ་མི་མང་པོ་གོ་ཆ་སྐྱོད་དུ་སུ་ཞིག་ཡང་སྐྱོད་དུ་ཡོད་ན་ཧ་ལ་ལེ། དེ་ནས་ང་ཞའི་ཤེ་ནམ་ཐར་པ་གླིང་ང་ཏང་དེ་ན་པེ་ཊྲོལ་པམ་མེ་ཡོད་ཀ་དེ་ནས་རང་རང་མིང་གུན་བཅུག་ག་ཟ་ཧ་ལ་ལེ། དེ་ནས་ཙམ་ཞིག་གི་མིང་མི་ཞིག་སྐྱོད་ན་དེ་ནས་མིང་གུན་བཅུག་ན་དེ་ནས་ང་ཞའི་ལྟོ་འདུག་ལེ། ང་ཏང་ཧ་ལ་ལེ། ཁོང་ངི་རྐྱང་ཕྱག་ཆོས་སྐུལ་ཚོགས་པའི་ཕྱོགས་ནས་དེ་ནས་ཨ་ཁ་མིང་གུན་ཕུལ་ཏེ་ན་དེ་ནས་ཁོང་ངི་ཡུལ་པའི་ཕྱོགས་ནས་དོན་ཏང་ཏ་ལིག་ཡོད་ཀྱག་པ་དེ་ས་མི་ཧི་སབ་ཅིག་བཏང་ཉན་འདུག་ཡ་ལེ། ལྟོ་མ་ལེ་མོ་སྐྱོད་འདུག། དེ་ན་ཙོགས་ལ་བ་སེ་ཏ་ལིག་བང་བཅུག་ཉན་འདུག་ཡ་ལེ། དེ་ཕི་ངས་ཞུ་བ་དེ་ནས་ཉེ་ཞ་སུ་ཞིག་སྐྱོད་ན་ངའི་ཨི་ཡོག་གི་ནང་ནམ་བར་བོ་ཡོད་ཀ་སོ་སེ། དེ་ན་ཙོགས་ལ་ཡང་རྐྱང་ཕྱག་ཆོས་སྐུལ་ཚོགས་པའི་ནམ་བར་ཡོད། 22222ནམ་བར་ཞིག་ངས་བཏང་ལེ། དེ་ནས་འོ་དེ་ཀ་ཉེ་ཞ་ཀོན་ཊེག་མཛད་དེ་དེ་ནས་ཀ་ནས་མེད། དེ་ནས་ཁོང་ང་མིང་བོ་སལ། དེ་ན་ཙོགས་ལ་རྐྱང་ཕྱག་ཆོས་སྐུལ་ཚོགས་པའི་ཝ་ཊསེབ་གུ་རུབ་ཡོད་ཀྱག་ལེ། དེ་ནས་ཏོང་ངའི་ཨི་ཀ་ལིང་བོ་ཉེ་ཞ་གུན་ན་ཤེར་ཅོ་ཡིན། དེ་ན་ཉེ་ཞ་ཇོའིན་ཅོ་ན་འགྲིག་ག་ནོག་ལེ། དེ་ནས་མང་པོ་མི་ཇོ་ཚང་མ་ལ་གཟིགས་ཤེས་ལ་སྙིང་ཐག་པ་ནས་ཐུགས་རྗེ་ཆེ། ཚང་མ་ལ་ཇུ་ལེ། དེ་ནས་ཡང་ཡང་མཇལ་བའི་སྨོན་ལམ་ཡིན། ཚང་མ་ཇུ་ལེ།